ଜୁହାର, ଜୟ ମା ସମଲେଇ। ମା ମଙ୍ଗଳା ହ୍ୟାଣ୍ଡଲୁମ୍କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଦେଖମା କିଛିଟା ପାଟ ଉପରେ, ଯେନ୍ତା କି ଏକ୍ସକ୍ଲୁସିଭ ପାଟ ମାନେ ଦେଖମା, ମିଲନ ସପ୍ତାର ପାଟ ଉପରେ ଦେଖବାକେ ଆପଣଙ୍କୁ ମିଳିଯିବା। ଫାର୍ଷ୍ଟ ଦେଖମା ଗୁଟେ ଆପଣଙ୍କର ପ୍ରେମ ନର୍ତ୍ତକୀ ଡିଜାଇନରେ ଦେଖବାକେ ମିଳିଯିବା, ମେରୁନରେ ରେଡ୍ କଲରର କମ୍ବିନେସନ। ଦେଖୁନ୍, ଏଟା ହେଲା ଆଞ୍ଚଲ, ଏଟା ଆପଣଙ୍କର ବ୍ଲାଉଜ ପିସ୍ ଦେଖବାକେ ମିଳିଯିବା, ଏଟା ଆପଣଙ୍କର ଅଲ୍ ଓଭର ବଡି। ମିଲନ ସପ୍ତାରେ 45 କୁଠି ଡିଜାଇନକେ ନେଇକରି ଇ ଡିଜାଇନଟା ବନା ହେଇଛେ। ପେରେ ପେରେ ଡିଜାଇନ ବହୁତ ଜବରଦସ୍ତ ଲାଗବା, ୟୁନିକ୍ କଲର ଟାଇପର କଲର କମ୍ବିନେସନ ରହେବା। ଏତାର ପ୍ରାଇସଟା ବି ମେନସନ କରିଦେମି। ଏତାର ପ୍ରାଇସଟା ଆସିଯିବା ଆପଣଙ୍କୁ 21,000 ଟଙ୍କାରେ ଦେଖବାକେ ମିଳିଯିବା। ଆଉ ଗୁଟେ ଦେଖମା, ଚକୋଲେଟ କଲରରେ ଆପଣଙ୍କୁ ମେରୁନ୍ କଲର କମ୍ବିନେସନ ଦେଖବାକେ ମିଳିଯିବା। ଦେଖୁନ୍, ଏଟା ହେଲା ଆଞ୍ଚଲ, ଏଟା ବ୍ଲାଉଜ ପିସ୍, ଏଟା ଆପଣଙ୍କର ଅଲ୍ ଓଭର ବଡି। କଫିରେ ରେଡ୍ କଲରର କମ୍ବିନେସନ ଦେଖବାକେ ମିଳିଯିବା। ଡୁଏଲ ଟାଇପର ଡିଜାଇନ ଦେଖବାକେ ମିଳିଯିବା। ଦେଖୁନ୍, ଏଟା ଆପଣଙ୍କର 48 କୁଠି ଡିଜାଇନକେ ନେଇକି ତିଆରି, ଯେନ୍ତା କି ମିଲନ ଉପରେ। ଆଉ ଗୁଟେ ଦେଖମା, ନେଭି ବ୍ଲୁରେ ବହୁତ ଭାଇବ୍ରେଣ୍ଟ କଲର, ବହୁତ ଭାଇବ୍ରେଣ୍ଟ ଡିଜାଇନ ଦେଖବାକେ ମିଳିଯିବା। ନେଭି ବ୍ଲୁରେ ଆପଣଙ୍କୁ ବେଜ୍ କଲର ଦେଖବାକେ ମିଳିଯିବା। ଆଉ ଦେଖୁନ୍, ଏଟା ହେଲା ଆପଣଙ୍କର ଆଞ୍ଚଲ ଦେଖବାକେ ମିଲବା, ଏଟା ଆପଣଙ୍କର ବ୍ଲାଉଜ ପିସ୍, ଏଟା ଆପଣଙ୍କର ଅଲ୍ ଓଭର ବଡି। ନେଭି ବ୍ଲୁରେ ବେଜ୍ କଲର କମ୍ବିନେସନ ନେଇକରି ଡିଜାଇନଟା ତିଆରି। ଇତାର ପ୍ରାଇସଟା ମୁଇଁ ମେନସନ କରିଦେବାକେ ଚାହିଁମି। ଇତାର ପ୍ରାଇସଟା ଆସିଯିବା ଆପଣଙ୍କୁ 23,500 ଟଙ୍କାରେ ଦେଖବାକେ ମିଳିଯିବା। ମିଲନ ସପ୍ତା ପିପଲ ପତ୍ର ଥିମ୍କେ ନେଇକରି କରାହେଇଛେ। ଆଉ ଗୁଟେ ଦେଖମା, ମତ୍ସ୍ୟକ ଡିଜାଇନ ଯେନ୍ତା କି କୁହାଯାଏସି, ମତ୍ସ୍ୟକ ଡିଜାଇନରେ ଦେଖବାକେ ମିଳିଯିବା ଆପଣଙ୍କୁ। ଦେଖୁନ୍, କଫିରେ ରେଡ୍, ସବୁ ଅଲଗ ଟାଇପର କଲର କମ୍ବିନେସନ। ହାତୀ ଚକ୍ରର ଆଞ୍ଚଲ ଦେଖବାକେ ମିଲବା ଆପଣଙ୍କୁ ଫାର୍ଷ୍ଟ, ତାପରେ ଷ୍ଟ୍ରାଇପ୍ ଲାଇନିଂରେ ଦେଖବାକେ ମିଳିଯିବା ବ୍ଲାଉଜ ପିସ୍, ତାପରେ ଆପଣଙ୍କର ଅଲ୍ ଓଭର ବଡି ବହୁତ ହେଭି ୱାର୍କରେ ଦେଖବାକେ ମିଳିଯିବା ଆପଣଙ୍କର ମିଲନ ସପ୍ତାର ପିଓର ପାଟ ଶାଢ଼ୀ। ଆଉ ଗୁଟେ ଦେଖମା, ଅରେଞ୍ଜ, ରେଡିଶ, ରଷ୍ଟ ଅରେଞ୍ଜ କଲର କମ୍ବିନେସନ ଦେଖବାକେ ମିଳିଯିବା। ଏଟା ଗୁଟେ ଦେଖୁନ୍, ଏଟା ହେଲା ଆଞ୍ଚଲ, ଏଟା ଆପଣଙ୍କର ବ୍ଲାଉଜ ପିସ୍, ଏଟା ଆପଣଙ୍କର ଅଲ୍ ଓଭର ବଡି। କଫିରେ ଆପଣଙ୍କର ଅରେଞ୍ଜ କଲରର କମ୍ବିନେସନ ଦେଖବାକେ ମିଳିଯିବା। ଆଉ ଗୁଟେ ତାର ପ୍ରାଇସଟା ମେନସନ କରିଦେମା, ତାର ପ୍ରାଇସଟା ଆସିଯିବା ଆପଣଙ୍କୁ 22,000 ଟଙ୍କାରେ ଦେଖବାକେ ମିଳିଯିବା। 22,000 ଟଙ୍କା, 22,000ରେ ଆପଣଙ୍କୁ ଦେଖବାକେ ମିଳିଯିବା ଆପଣଙ୍କୁ କଫି କଲରରେ ଅରେଞ୍ଜ କଲରର ଶାଢ଼ୀ। ଆଉ ଗୁଟେ ଦେଖମା, ବହୁତ ହି ବୋଇତ ଡିଜାଇନ, ଯେନ୍ତା କି ବୋଇତ ମାଛ ସପ୍ତା ଶାଢ଼ୀ ଯେନ୍ତା କୁହାଯାଏସି। ଏଟା ହେଲା ଆପଣଙ୍କର ଆଞ୍ଚଲ, ଏଟା ଆପଣଙ୍କର ଅଲ୍ ଓଭର ବଡି। ବୋଇତ ଥିମ୍କେ ନେଇକରି ମାଛ ସପ୍ତା ଶାଢ଼ୀ ଦେଖବାକେ ମିଳିଯିବା ଆପଣଙ୍କୁ, ବହୁତ ଜବରଦସ୍ତ ଲୁକ୍ରେ ଆଉ ବହୁତ ପ୍ରିମିୟମ କ୍ୱାଲିଟିରେ ଦେଖବାକେ ମିଳିଯିବା। ବହୁତ ୟୁନିକ୍ ୟୁନିକ୍ କଲର କମ୍ବିନେସନ। ଏଟା ଗୁଟେ ଦେଖମା, ଏଟା ଗୁଟେ ଆସବା ଆପଣଙ୍କର ନେଭି ବ୍ଲୁରେ ବେଜ୍ କଲର କମ୍ବିନେସନ, ଅଲିଭ ବେଜ୍। ଏଟା ଦେଖୁନ୍, ଏଟା ଆପଣଙ୍କର ଅଲ୍ ଓଭର ବଡି ଦେଖବାକେ ମିଳିଯିବା, ନେଭି ବ୍ଲୁରେ ଅଲିଭ ବେଜ୍ କଲର କମ୍ବିନେସନ। ଆଉ ଗୁଟେ ଦେଖମା, ସେଇ ସେମ୍ କଲର କମ୍ବିନେସନରେ ଖାଲି ପ୍ୟାଟର୍ନ ଚେଞ୍ଜ ହେବା। ଏଟା ଷ୍ଟାର ସପ୍ତାର ଶାଢ଼ୀ ଦେଖବାକେ ମିଳିଯିବା ଆପଣଙ୍କୁ। ଇତାର ଏତ୍କି ଖାସିୟତ କି ତାର ବ୍ଲାଉଜ ବି ଆପଣ ୱାର୍କ ପାଇଯିବେ। ଏଟା ହେଲା ଆଞ୍ଚଲ, ଆପଣଙ୍କର ବ୍ଲାଉଜ ପିସ୍ ଆଉ ବର୍ଡର କନସେପ୍ଟ ବି ପୁରା ପୁରି ଅଲଗ ରହେବା। ଏଟା ଆପଣଙ୍କର ଅଲ୍ ଓଭର ବଡି ଦେଖବାକେ ମିଳିଯିବା ନେଭି ବ୍ଲୁରେ ଅଲିଭ କଲରର କମ୍ବିନେସନ। ଆଉ ଗୁଟେ ଦେଖବାକେ ମିଲବା ଆପଣଙ୍କୁ ରୟାଲ ବ୍ଲୁରେ। ଦେଖୁନ୍, ରୟାଲ ବ୍ଲୁରେ ଦେଖବାକେ ମିଳିଯିବା, ରୟାଲ ବ୍ଲୁରେ କପର ସଲଫେଟ କଲରର କମ୍ବିନେସନ। ଏଟା ହେଲା ଆଞ୍ଚଲ, ଏଟା ଆପଣଙ୍କର ଅଲ୍ ଓଭର ବଡି। ଆଜି ବହୁତ ପ୍ରିମିୟମ କ୍ୱାଲିଟିରେ, ବହୁତ ୟୁନିକ୍ ଲୁକ୍ରେ ଦେଖବାକେ ମିଲୁଛେ, ଖାଲି ପ୍ରିମିୟମ କ୍ୱାଲିଟିର ସପ୍ତା ମାନେ। ଦେଖୁନ୍, ଏଟା ଗୁଟେ ଅଛେ, ବହୁତ ଜବରଦସ୍ତ ପ୍ୟାଟର୍ନ ଦେଖବାକେ ମିଳିଯିବା। ଏଟା ଗୁଟେ ରହେବା ଆପଣଙ୍କର ବ୍ଲାକ୍ରେ ଗ୍ରେ କଲରର କମ୍ବିନେସନ। ଏଟା ହେଲା ଆପଣଙ୍କର ଆଞ୍ଚଲ, ବ୍ଲାଉଜ ପିସ୍ ବି ୱାର୍କରେ ପାଇଯିବେ ଷ୍ଟିଲ୍ ବ୍ଲୁ କଲର କମ୍ବିନେସନରେ, ଷ୍ଟିଲ୍ ବ୍ଲୁ ଗ୍ରେ। ଏଟା ଆପଣଙ୍କୁ ଅଲ୍ ଓଭର ବଡି। ଆଉ ତାର ପ୍ରାଇସଟା ମୁଇଁ ମେନସନ କରବାକେ ଚାହିଁମି, ତାର ପ୍ରାଇସଟା ଆସିଯିବା ଆପଣଙ୍କୁ 23,000 ଟଙ୍କାରେ। ଇ ଶାଢ଼ୀଟା ଦେଖବାକେ ଆପଣଙ୍କୁ ମିଳିଯିବା, ଷ୍ଟାର ସପ୍ତା ଶାଢ଼ୀ, ଷ୍ଟାର ସପ୍ତା, ଅଲ୍ ଓଭର ବଡି ଷ୍ଟାର ସପ୍ତାରେ ଦେଖବାକେ ମିଳିଯିବା। ଆଉ ଗୁଟେ ଦେଖୁନ୍, ବ୍ଲାକ୍ରେ ଅଲିଭ, ଆଉ ଏଟା ସବୁ ରୟାଲିଟି ଟାଇପର ଶାଢ଼ୀ ହେ। ଆଉ ଏଟା ହେଲା ଆଞ୍ଚଲ, ଏଟା ଆପଣଙ୍କର ଅଲ୍ ଓଭର ବଡି। ବହୁତ ପ୍ରିମିୟମ ଜିନିଷ ଆମେ ୟୁଜ୍ ବି କରସୁଁ ଆର୍ ବହୁତ ପ୍ରିମିୟମ ଦେବାକେ ଚାହେଁସୁଁ କଷ୍ଟମରକେ। ଆର୍ ଏଫୋର୍ଡେବଲ ପ୍ରାଇସରେ ବି ଦେସୁଁ ଆର୍ ୟୁନିକ୍ ଡିଜାଇନରେ ବି ଦେଖବାକେ ମିଲସି ଆପଣଙ୍କୁ। ଦେଖୁନ୍, ଗମଲା ଥିମ୍କେ ନେଇକରି ଆପଣଙ୍କର ମିଲନ କାମକେ ଦେଖବାକେ ମିଳିଯିବା। ଏତାର ପ୍ରାଇସଟା ମୁଇଁ ମେନସନ କରିଦେବାକେ ଚାହିଁମି, ଏତାର ପ୍ରାଇସଟା ଆସିଯିବା ଆପଣଙ୍କୁ 21,500 ଟଙ୍କାରେ ଦେଖବାକେ ମିଳିଯିବା। ଆଉ ଗୁଟେ ଦେଖମା, ସେ ବଡ଼ ମାଛ ଥିମ୍କେ ନେଇକରି ଯେନ୍ଟା କରାହେଇଛେ, ତାର କଲର କମ୍ବିନେସନ ମାନେ ଦେଖମା। ଏଟା ଗୁଟେ ତ ଦେଖଲା ଫାର୍ଷ୍ଟ ଆମେ ନେଭି ବ୍ଲୁରେ, ଏଟା ଗୁଟେ ଦେଖବାକେ ମିଲବା ଆପଣଙ୍କୁ ବ୍ଲାକ୍ରେ ଗ୍ରୀନ୍ କଲରର କମ୍ବିନେସନ, ବ୍ଲାକ୍ ଗ୍ରୀନ୍। ବହୁତ ପ୍ରିମିୟମ କ୍ୱାଲିଟିରେ, ବହୁତ ପ୍ରିମିୟମ ଡିଜାଇନରେ, ବହୁତ ଜବରଦସ୍ତ ଥିମ୍ରେ ଦେଖବାକେ ମିଳିଯିବା। ଟେରାକୋଟା ଚକ୍ରର ଆପଣଙ୍କୁ ଆଞ୍ଚଲ ପାଇଯିବେ, ତାପରେ ବ୍ଲାଉଜ ପିସ୍, ତାପରେ ଏଇଟା ଆପଣଙ୍କୁ ଅଲ୍ ଓଭର ବଡି। ଆଉ ଗୁଟେ ଦେଖମା, ନେଭି ବ୍ଲୁରେ ଅଲିଭ, ସେ ସେମ୍ ପ୍ୟାଟର୍ନ ଶାଢ଼ୀ ଦୁଇ ପିସ୍ ଅଛେ। ଚାହିଁଲେ ଆପଣ ସାଙ୍ଗେ ସାଙ୍ଗେ ବୁକ୍ ବି କରିପାରବେ, ଆଉ ଦୁକାନକେ ଭିଜିଟ୍ କରବା ବି ନାଇଁ ଭୁଲବେ। ଆଉ ଦେଖୁନ୍, ଏଟା ଆପଣଙ୍କର ଅଲ୍ ଓଭର ବଡି ଓକେ ମିଳିଯିବା। ଏଟା ଗୋଟେ ତାର କଲର ଆସିଯିବା, ସେ ମାଛର କଲର, ରୟାଲ ବ୍ଲୁରେ ରାନୀ କଲର କମ୍ବିନେସନ। ଏଟା ହେଲା ଆପଣଙ୍କର ଆଞ୍ଚଲ, ଏଟା ଆପଣଙ୍କର ଅଲ୍ ଓଭର ବଡି। ବହୁତ ୟୁନିକ୍ ଥିମ୍ କେ ନେଇକରି, ବହୁତ ବାରିକି କାମ କେ ନେଇକରି ଆର୍ ବହୁତ ଲେଟେଷ୍ଟ ଲୁକ୍ କେ ନେଇକରି ଏଟା ବନା ହେଇଛେ, ଦେଖୁନ୍। ଆଉ ଗୋଟେ ଦେଖମା, ରାନୀରେ ମେହେନ୍ଦି କଲର କମ୍ବିନେସନ। ବହୁତ ପ୍ରିମିୟମ ଜିନିଷର ଏଇଟା ପାଟ ମାନେ, ମାନେ ଦେଖୁ ଦେଖୁ ପସନ୍ଦ ହେଇଯାଏସି ଯେନ୍ତାଟା, ହେ ପାଟ ମାନେ। ଏଇଟା ହେଲା ଆଞ୍ଚଲ, ଏଟା ଆପଣଙ୍କର all over body. Exclusive theme କେ ମାନେ ନେଇକରି, ଏକ୍ସକ୍ଲୁସିଭ ଡିଜାଇନ କେ ନେଇକରି ଯୋଉ ଥିମ୍ ମାନେ ବନା ହେଇଛେ। ଆଉ ଗୋଟେ ଦେଖମା ନର୍ତ୍ତକୀ ଉପରେ, ଯେନ୍ତା କି ବ୍ଲାକ୍ ରେ ଅଲିଭ ର ନର୍ତ୍ତକୀ, ବହୁତ ପ୍ରିମିୟମ କ୍ୱାଲିଟି ଏଟା ଦେଖବାକେ ମିଳିଯିବା ଆପଣଙ୍କୁ। ଦେଖୁନ୍, ଏଟା ହେଲା ଆପଣଙ୍କର ଆଞ୍ଚଲ, ଏଟା ଆପଣଙ୍କର ଅଲ୍ ଓଭର ବଡି। ଆଉ ଗୋଟେ ଦେଖବାକେ ମିଲବା ଲାଷ୍ଟ ଶାଢ଼ୀ। ସବୁବେଳେ କହେସିଁ କି ଲାଷ୍ଟ ଶାଢ଼ୀ ସବୁବେଳେ ବହୁତ ଜବରଦସ୍ତ ଦେଖାସି। ଲାଷ୍ଟ ଶାଢ଼ୀଟା ଏଇଟା, ଏଟା ଆପଣଙ୍କର କଫିରେ ଅରେଞ୍ଜ କଲର କମ୍ବିନେସନ। ଏଟା ହେଲା ଆପଣଙ୍କର ଆଞ୍ଚଲ, ଏଟା ଆପଣଙ୍କର ଅଲ୍ ଓଭର ବଡି। ତ ଶାଢ଼ୀ ମାନେ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜଣାବେ। ଆଜି ଲାଗି ଏତ୍କି। ଜୟ ମା ସମଲେଇ, ଜୟ ଶ୍ରୀ ରାମ।